ມັນອາດຈະປ່ຽນໃໝ່ໄປອີກ. ຕ້ອງຫັນໃຈໃຫ້ມັນຂ້າມ 4 ປີ ຫຼືຫັນໃຈມັນຂ້າມ 2 ປີ ເຮົາຈະເຫັນວ່າທຳຈະໄປແບບໃດ. ຕ້ອງຢູ່ໄປອີກ 2 ປີນະ ສຳລັບຢູເຄຣນເນາະ. ດັ່ງນັ້ນຕອນນີ້ຢູເຄຣນເສຍປຽບ, ທຳກໍເສຍປຽບ, ຂ້າພະເຈົ້າເສຍປຽບແທນທຳ ແລະ ກົ້ມໜ້າຫາປູຕິນ, ປູຕິນບໍ່ໄວ້ໜ້າເລີຍ. ຊ້ຳບໍ່ໜຳ ເມດເວເດັບອອກມາ, ເມດເວເດັບອອກມາຫຍັງ? ອອກມາເຍາະເຍີ້ຍອີກ ວ່າເໝືອນນັກເຂົ້າຮ້ານອາຫານ ຂອງກິນຂອງຢ່າງ ເຫຼົ້າແວ່ງເຫຼົ້າວາຍດີໆ ອາຫານດີໆ ຢູ່ໃນໂຕະເບິດ, ຢູ່ໃນໂຕະຂອງປູຕິນກັບທຳ. ສ່ວນຢູໂຣບບໍ່ມີ. ເຫຼົ້າວາຍກໍສົ່ງມາໃຫ້ທຳກັບປູຕິນກິນ, ອີ່ຫຍັງກໍສົ່ງມາໃຫ້ເບິດ. ເຍາະເຍີ້ຍອີກ ເມດເວເດັບ ທີ່ປຶກສາຄວາມໝັ້ນຄົງ, ທີ່ປຶກສາດ້ານການເມືອງຂອງຣັດເຊຍນັ້ນ ເມດເວເດັບເຍາະເຍີ້ຍ. ແນວໃດກໍຍັງເປັນຈຸດບອດຢູ່ລຸງເດີ. ຫຼານຍັງບໍ່ໄດ້ໝັ້ນໃຈກັບປະເທດຝຣັ່ງເສດໃນຕອນນີ້. ມາກຣົງຍັງບໍ່ກຳເມັດເສັດ. ແນວໃດກໍແນວ ເພາະຄົນຝຣັ່ງເສດຟັງກັນ ເຂົາຖຽງກັນແລ້ວນະ, ເຮົາຍັງເຫັນວ່າຈຸດອ່ອນຫຼາຍ. Encore aujourd'hui à 15 heures, Trump et Poutine, ils vont discuter encore aujourd'hui 15 heures. ແມ່ນບໍ່? ມັນຍັງຊິມີອີກຫວາ? ຂ້າພະເຈົ້າວ່າມັນຄົງຈະບໍ່ມີແລ້ວ. ມັນຊິ discuter ຫຍັງອີກ? ເອົາ ແນວໃດກໍຕາມ ມັນຊິເກີດຫຍັງກໍຕາມ ແຕ່ວ່າເຊເລັນສກີຕຽມໄວ້ໂລດ, ຕຽມສົງຄາມກອງໂຈນ. ປືນມີຢູ່ໃນມືເປັນລ້ານໆກະບອກ. ປືນໃຫຍ່ບໍ່ຈຳເປັນ. ຜະລິດລູກໂດຣນ, ຜະລິດລູກຮາປູນຫຼາຍໆ. ປືນໃຫຍ່ໃນສະໜາມຢຸດ, ຖ້າບໍ່ມີກໍໄດ້. ເອົາຂອງຝຣັ່ງເສດເອົາຊະໄປ, ເອົາປືນເຊຊາຝຣັ່ງເສດຫັ້ນນະ, ສົ່ງໄປໃຫ້ຫຼາຍໆ, ເຊຊາຊື້ຫຼາຍໆ. ແລ້ວກໍຂໍຜະລິດລູກປືນ, ລູກປືນເຊຊານະ. ສະບາຍດີອຸ່ນແກ້ວ. ຂ້າພະເຈົ້າວ່າໃນຕອນນີ້ນະ ຢູ່ໃນຂັ້ນທີ່ວ່າຫາຍໃຈຂວ້ຳຫາຍໃຈຫງາຍທີ່ສຸດ, ແຕ່ທ່ານທຳນີ້ເສຍປຽບ, ເສຍປຽບລອບສອງແລ້ວບາດນີ້ນະ. ຊິເປັນແນວໃດກໍເປັນ, ແຕ່ເຮົາກໍຍັງຄິດວ່າອາເມລິກາຄືອາເມລິກາ. ຂ້າພະເຈົ້າໝັ້ນໃຈນຳທະຫານອາເມລິກາ, ແຕ່ຂ້າພະເຈົ້າບໍ່ໝັ້ນໃຈນຳນັກການເມືອງອາເມລິກາໃນຕອນນີ້. ມັນຊິໄປແບບໃດ? ຖ້າເບິ່ງ, ຖ້າເບິ່ງ. ອາເມລິກາຄືອາເມລິກາ, ອາດຈະກັບລຳໄດ້ຄືກັນ, ອາດຈະປ່ຽນໄດ້ຄືກັນ. ເອົາສົງຄາມກອງໂຈນໄວ້ກ່ອນ, ເຊເລັນສກີຕ້ອງຕຽມໄວ້ສົງຄາມກອງໂຈນ. ເຂດຄູດ, ເຂດແບນກຣອດ, ປາກົດວ່າທະຫານຢູເຄຣນຫຼຸດເຂົ້າໄປແບນກຣອດຈັດການ. ໃນຄູດກໍບໍ່ຕ້ອງສູ້ແບບ 10 ຫາ 20 ປີພຸ້ນແລ້ວ ວ່າຊັ້ນ. ອັນນີ້ລຸງເວົ້າເອົາ 10 ປີໄວ້ກ່ອນ, ຕ້ອງວາງແຜນ 10 ປີ. 10 ປີສົງຄາມກອງໂຈນນີ້, ເຖິງມັນມາຢູ່ ມັນກໍຢູ່ບໍ່ໄດ້. ວ່າທ່ານທຳໝົດມວຍແລ້ວ, ຂ້າພະເຈົ້າວ່າຍັງບໍ່ໝົດ. ທຳຍັງບໍ່ໝົດໃດ໋. ຄັນເຈລະຈາບໍ່ໄດ້, ທຳອາດຈະກັບລຳ. ອັນນີ້ຂ້າພະເຈົ້າຄິດເຈລະຈາວ່າທຳກັບລຳ. ຕ້ອງກັບລຳນາທີສຸດທ້າຍ. ເພາະວ່າໃນເມື່ອທຳຮູ້ສຶກວ່າຖືກຕຣາອີຈາກປູຕິນແລ້ວນັ້ນ, ທຳກັບລຳ. ແມ່ນນັກລົບຈາກຫຼາຍປະເທດ ອາສາສະໝັກເຂົ້າໄປຊ່ວຍເຂດນັ້ນແຫຼະ, ອັນນັ້ນແຫຼະສົງຄາມກອງໂຈນນັ້ນ, ອາສາສະໝັກທົ່ວໂລກເອົາເບິດ. ແລ້ວຄັນຢາກໃຫ້ມັນຄັກແທ້ໆນະ, ໄປເອົາປະເທດທີ່ເຂົາດ້ອຍພັດທະນາ, ໄປເອົາປະເທດທີ່ເຂົາບໍ່ມີຢູ່ມີກິນຫັ້ນນະ, ເອົາມາເປັນທະຫານຢູເຄຣນ. ເພາະວ່າທະຫານຢູເຄຣນໄດ້ເງິນເດືອນຫຼາຍກວ່າ, ກິນດີກວ່າ, ຢູ່ດີກວ່າ, ເອົາປະເທດເຫຼົ່ານັ້ນມາ. ຜູ້ໃດມາເອົາເບິດ. ກໍເວົ້າໄປແລ້ວເດ້ສົມພອນ ອ້າຍເວົ້າໄປແລ້ວ ເວົ້າໄປໃຫ້ຄົນໄທເຂົ້າໃຈວ່າ ຄົນລາວບໍ່ໄດ້ຂີ້ຂາດຕາຂາວ ເຮັດມາແລ້ວ. 1976 77 78 79 80 81 82 83 84 85 ຮອດ 90 ຂະບວນການຕໍ່ສູ້ຂອງຄົນລາວເຮັດມາແລ້ວ. ແລ້ວມີລັດຖະບານໜຶ່ງຂຶ້ນມາ ຍຸບຂະບວນການຕໍ່ສູ້ນັ້ນ ແລ້ວຫັນໄປຈັບມືກັບໂຈນນັ້ນນະ. ຫັ້ນແຫຼະບ່ອນເຮົາເຈັບໃຈນະ ແຕ່ເຮົາບໍ່ໄດ້ເວົ້າ ເຮົາບໍ່ໄດ້ເວົ້າ ເທົ່ານັ້ນຊື່ໆ ບໍ່ໃຫ້ເສຍນ້ຳໃຈ. ທຳອະໄລເຮົາກໍຮູ້ໝົດນັ້ນແຫຼະ. ຖ້າพูດความจริงแล้วเขาไม่ดีใจนะ เพื่อนเราไม่ชอบใจ พูดความจริงไม่ได้ ต้องโกหก ເອົາແບບນັ້ນເນາະ. ແມ່ນ ຕີແກວໃນລາວຫຼາຍແສນແລ້ວ ມາເກັບເອົາກະດູກໄປທຸກວັນກໍຍັງບໍ່ໝົດ. ຄິດເອົາ ການຕໍ່ສູ້ຂອງລາວນະ ຄົນລາວບໍ່ໄດ້ຂີ້ຂ້າປານນັ້ນດອກ. ມີປືນໃຫ້ ມີອາວຸດໃຫ້ ມີເຂົ້າໃຫ້ກິນ ບໍ່ຖອຍ. ແຕ່ຄັນບໍ່ມີເຂົ້າໃຫ້ກິນ ກໍຍັງໄປຂໍກິນນຳປະຊາຊົນໄດ້. ທະຫານລາວນະ ທະຫານລາວທີ່ໄປຕໍ່ສູ້ໃນແຜ່ນດິນລາວນະ ຂໍເຂົ້ານຳປະຊາຊົນກິນ ບໍ່ໄດ້ມີງົບປະມານຈາກໃສ ແຕ່ປານນັ້ນຍັງຕີແກວຕາຍບໍ່ໜ້ອຍ. ໃຫ້ຕ້ອງເຂົ້າໃຈວ່າຄົນລາວບໍ່ໄດ້ຂີ້ຂາດຕາຂາວຂະໜາດນັ້ນ. ຄັນເວົ້າເລື່ອງລົບນະ 1 ຕໍ່ 10 ກໍຍັງເຮັດ ຄົນລາວນະ ໃຫ້ໄລ່ເອົາ ຈະເກັ່ງສ່ຳໃດແຫຼະ. ລາວສູ້ດີກວ່າໄທອີກ ແຕ່ຜູ້ນຳເສຍຮູ້ໂຈນ ແຄ່ນັ້ນແຫຼະຄັບ. ຖືກຕ້ອງ. ເລື່ອງນີ້ມັນເປັນເລື່ອງຈິງ ຄັນບໍ່ເວົ້າກໍບໍ່ເຂົ້າໃຈ ຕ້ອງໄດ້ເວົ້າ ເວົ້າໃຫ້ເຂົ້າໃຈເນາະ. ມັນກໍເປັນເລື່ອງຜົນປະໂຫຍດຂອງເຖົ້າແກ່ບາງຄົນນັ້ນແຫຼະ ເປັນເຖົ້າແກ່. ຄັນໄດ້ເປັນເຖົ້າແກ່ແລ້ວກໍຫາຜົນປະໂຫຍດ ແລ້ວກໍລັອບບີ້ນັກການເມືອງເນາະ. ອັນນີ້ແຫຼະເລື່ອງຂອງມັນນະ ມັນກໍເລີຍເປັນແບບນັ້ນ ຄົນລາວກໍເລີຍຮັບເຄາະ. ເຈົ້າຊິເກັ່ງປານໃດກໍຕາມ ຖ້າເຂົາມີປະໂຫຍດ ມັນຂັດຜົນປະໂຫຍດເຂົາແລ້ວເຈົ້າຕາຍ. ຖ້າຢູເຄຣນຈະມີກອງກຳລັງກອງພື້ນທີ່ ມັນແຕກຕ່າງກັນໃນ ໄມ່ເໝືອນລາວກັບໄທ ລຸງ. ເຂົ້າປ່າໄມ່ມີ ໄມ່ທີ່ຫຼົບບັງ ໄມ່ມີນະຄັບ ມັນເປັນ ມັນເປັນອະໄລ? ເປັນຫ່ວງເໝືອນກັນ. ໄມ່ໃຊ່ປ່າ ປ່າຢູ່ໃນເມືອງກໍມີ ປ່າຢູ່ບ້ານນອກກໍມີ ໄມ່ໃຊ່ປ່າ. ສຳຄັນແຄ່ວ່າມີການສະໜັບສະໜູນ. ປ່າລາວກໍເຍອະນະ ເມືອງວຽງຈັນກໍເປັນປ່າໄດ້ເໝືອນກັນນະ. ຫົວໃຈຄົນມັນຢູ່ຊັບຊ້ອນໄດ້ໝົດ. ຂໍແຕ່ໃຫ້ມີການໜູນນັ້ນແຫຼະ ມັນໄມ່ໄດ້ຈຳເປັນເປັນປ່າດອກ. ທະຫານລາວມັນກໍຄົນເໝືອນກັນ ມັນກໍມີຍາດພີ່ນ້ອງເໝືອນກັນ. ຖ້າມັນຕາຍໄປໜຶ່ງຄົນສອງຄົນ ມັນກໍຢ້ານ ມັນກໍກົວນັ້ນແຫຼະ. ເງິນເດືອນໄມ່ມີ ມັນຈະໄປຕາຍແລກອະໄລລະ? ຕາຍຄືໝານີ້ບໍ? ມັນຕາຍມາເຍອະແລ້ວເນາະ. ດັ່ງນັ້ນ ຄົນທີ່ໄມ່ຮູ້ນະ ມາພູດນະ ລຸງໄມ່ຊອບນະ ລຸງໄມ່ຊອບ. ມັນເໝືອນດັ່ງດູຖູກຄົນລາວວ່າຄົນລາວຂີ້ຂາດຕາຂາວ. ໄມ່ໃຊ່ ໄມ່ໃຊ່ເລີຍ. ເຂົ້າໃຈແລ້ວບໍ່ລະ? ກອງໂຈນສະໄໝໃໝ່ຢູ່ໃນບ້ານ ໄມ່ຕ້ອງມີປ່າ. ຖືກຕ້ອງ ຖືກຕ້ອງ ໄມ່ຕ້ອງມີປ່າ. ດັ່ງນັ້ນພີ່ນ້ອງ ເລື່ອງນີ້ ກັບຄືນມາເລື່ອງລາວຊະ. ໄປເລື່ອງຢູເຄຣນກໍເວົ້າແລ້ວວ່າທ່ານທຣຳເສຍປຽບໃນຕອນນີ້. ມີໃຜກໍເວົ້າມື້ກີ້ນີ້ວ່າຊິໂທໄປອີກຫັ້ນນະ. ບໍ່ແມ່ນຕິ ມັນຊິໂທໄປເລື້ອຍແທ້. ດັ່ງນັ້ນ ຂ້າພະເຈົ້າວ່າເລື່ອງນີ້ ຖ້າມາເວົ້າເລື່ອງລາວ ມີຄົນລາວທີ່ວ່າໄປນິຍົມໂຮຈິມິນ ຊື່ມັນວ່າຈັ່ງໃດກໍເບິ່ງກັນເດີ. ມັນມີເຟສບຸກຂອງມັນວ່າ ຊື່ວ່າທ້າວອີ່ຫຍັງເກາະ ໝາພັນຮາໂນ້ຍນີ້ນະ ມັນເອົາຮູບໂຮຈິມິນກັບຮູບເລນິນບໍ ມາຢູ່ນຳກັນ ຫຼືຮູບອີ່ຫຍັງ ກູຊອບບໍ ເປັນຫຍັງແຫຼະ ເບິ່ງໃນຮູບນີ້ນະ. ຊື່ເພິ່ນວ່າທ້າວເຫຼົາເພັງ. ເຫຼົາເພັງນີ້ ຂ້າພະເຈົ້າວ່າແມ່ນຈີນ ແມ່ນຈີນມາຢູ່ລາວ ເບິ່ງຊົງ ເຫຼົາເພັງ ຫຼືວ່າມົ້ງ ຊື່ເຫຼົາເພັງ ແມ່ນຈີນລາວ ແຕ່ວ່ານິຍົມແກວ ນິຍົມລັດທິຄອມມິວນິດ ທ້າວເຫຼົາເພັງນີ້. ສະບາຍດີ ລັອກກີ້. ທ້າວເຫຼົາເພັງນີ້ມາຈາຂ້າຄົນລາວ ມາຈາຂ້າລູກຫຼານລາວທີ່ເວົ້າເລື່ອງບ້ານເລື່ອງເມືອງ. ດັ່ງນັ້ນ ບັກເຫຼົາເພັງນີ້ ຂ້າພະເຈົ້າຊິເປີດໜ້າມັນອອກມາ. ນີ້ເດີ ຜູ້ໃດຢາກເຫັນບັກເຫຼົາເພັງນີ້ນະ ໜ້າບັກເຫຼົາເພັງ. ເອົາ ເບິ່ງເອົາເດີ ໜ້າບັກເຫຼົາເພັງເດີ ນີ້ເດີ. ເຟສບຸກມັນກໍຊື່ເຫຼົາເພັງນັ້ນແຫຼະ. ທ່ານສຸນທະລາ ບໍ່ຕ້ອງໃຈຮ້າຍ ການເມືອງຖ້ຳ ເຂົາມາພຽງແຕ່ 3 ເດືອນ ເວລານີ້ ຖ້ຳກຳລັງເອົາເລືອກທາງຈະ ໂອ້ ຂ້າພະເຈົ້າກໍບໍ່ເຊື່ອດອກ ສະຕີຟ ຂ້າພະເຈົ້າບໍ່ເຊື່ອ. ຂ້າພະເຈົ້າຍັງເອົາຖ້ຳເດີ ເຈົ້າຢ່າເວົ້າເດີ ສະຕີຟເດີ. ຂ້າພະເຈົ້າຍັງເອົາຖ້ຳໃດ໋. ຂ້າພະເຈົ້າຍັງບໍ່ໄດ້ເອົາໄບເດັນໃດ໋ ຕອນນີ້ນະ ຍັງເອົາຖ້ຳຢູ່ໃດ໋. ແຕ່ວ່າຂ້າພະເຈົ້າວິໄຈຊື່ໆ ບໍ່ແມ່ນເຈົ້າຊິມາດີໃຈໃດ໋ ສະຕີຟ. ສະຕີຟ ເຈົ້າດີໃຈວ່າຂ້ອຍເວົ້ານັ້ນ. ຂ້ອຍບໍ່ໄດ້ເອົາໄບເດັນ ຂ້ອຍຍັງເອົາຖ້ຳຢູ່. ແຕ່ພຽງແຕ່ວ່າຂ້ອຍວິໄຈວ່າຕອນນີ້ຖ້ຳເສຍປຽບໃຫ້ປູຕິນເທົ່ານັ້ນ. ເອົາ ເບິ່ງເອົາເດີ ໜ້າບັກນີ້ນະ ບັກລາວເພັງນີ້ນະ. ນີ້ມັນຈະຂ້າລູກຂ້າຫຼານ ມັນຊິສົ່ງຄົນໄປຂ້າລູກຫຼານຢູ່ໃນເມືອງໄທເດີ ນີ້ເດີ. ຜູ້ໃດເຫັນໜ້າມັນຢູ່ໃນເມືອງລາວຫັ້ນນະ ບັກນີ້ບັກຊິຂ້າລາວເດີ ນີ້ເດີ ບັກຊິຂ້າລາວເດີ ນີ້ເດີ. ເຟສບຸກມັນຊື່ວ່າເຫຼົາເພັງ. ເບິ່ງຢູ່ຝາເຮືອນມັນຕິດໂຮຈິມິນຫັ້ນນະ ເບິ່ງເອົານະ. ເອົາໜ້າມັນອອກມາໂຊໂລດ. ບັກເຫຼົາເພັງນີ້ແຫຼະ ມັນຢາກຂ້າລູກລາວຫຼານລາວ. ດັ່ງນັ້ນພີ່ນ້ອງ ສຳລັບເລື່ອງລາວແລ້ວນັ້ນ ພີ່ນ້ອງຄົນໄທຢ່າພາໄປຄິດວ່າຄົນລາວບໍ່ສູ້ເດີ. ຄົນລາວຢາກສູ້ຊິຕາຍແລ້ວ ແຕ່ວ່າບໍ່ມີບ່ອນ ບໍ່ມີບ່ອນ ຖືກກີດກັນເວີຍ. ມັນຂັດຜົນປະໂຫຍດເຂົາເວີຍ ເທົ່ານັ້ນດອກ. ແລ້ວພີ່ນ້ອງຄົນໄທຢ່າຄິດວ່າລາວຂີ້ຂ້າຕາຂາວເດີ ມັນເປັນແບບນີ້. ພວກເຈົ້າກໍຄິດແມ້ ພວກເສື້ອແດງ ພວກເຈົ້າ ຕອນວ່າເຂົາບີບມັນ ພວກເຈົ້າໄປຢູ່ໃສ? ພວກເຈົ້າກໍຍັງໜີໄປເມືອງລາວ ພວກເຈົ້າກໍຍັງໜີໄປເມືອງຂະເໝນ. ມັນບໍ່ແມ່ນຄືກັນບໍ່ນີ້ນະ? ມັນໄມ່ເໝືອນກັນເຫຼີ? ຕອນເຂົາບີບມັນໜີໄປໃສ? ໜີໄປລາວ ໜີໄປຂະເໝນ ໜີໄປຢູ່ຕ່າງປະເທດ ຄືກັນໄໝ? ແມ່ນບໍ່ມາມ່າ?